ອັບເດດກ່ອນທາກັບຫຼັງທາສີພີ່ນ້ອງ. ນີ້ເພິ່ນໃຫ້ງົບມາ ບ້ານໃນເພິ່ນໃຫ້ງົບມາໄດ້ສ່ຳນີ້ພີ່ນ້ອງ 4000 ບາດ. ຊາວບ້ານເພິ່ນກະໄດ້ມາປຸບກະລີບທຳເລີຍເນາະພີ່ນ້ອງ. ນີ້ກະນອກຈາກເຫຼືອຊື້ສີໃນຕົ້ນທຶນນັ້ນ 4000 ບາດ ໄທບ້ານເພິ່ນກະຢາກເທພື້ນກັນເປື້ອນບ່ອນນີ້ ລອບໆນີ້ພີ່ນ້ອງນີ້ເນາະ. ເພິ່ນຢາກເທພື້ນກັນເປື້ອນ ປະມານອອກມາຈັກແມັດສອງແມັດຫັ້ນນະເນາະ ລອບໆນີ້ພີ່ນ້ອງ. ແຕ່ມັນບໍ່ຮູ້ວ່າມັນຊິພໍບໍ່ລະ ເງິນ 4000 ຫັ້ນນະ. ຫີນຊາຍປູນເນາະ. ກະເນາະ ພີ່ນ້ອງຜູ້ໃດມີໃຈບຸນໃຈກຸສົນ ກະຢາກຮ່ວມສົມທົບທຶນເທກັນເປື້ອນສາລາໝູ່ບ້ານ ບ້ານປ້າບົວ ກະສົມທົບທຶນມາໄດ້ເດີພີ່ນ້ອງເດີ. ເພາະວ່າເງິນ 4000 ບາດນະ ຈັ່ງໃດກະບໍ່ພໍຢູ່ແລ້ວລະ. ກ່ອນທາ ຮະ ເນາະ ວ່າຕອນນັ້ນຫໍ່ເຂົ້ານະ ປ້າບົວກັບເຈ້ຈຽບກໍຄ່ອຍຂະເຢງຂະຍ່າງເຂົ້າ ແລະແຖວນີ້ມັນເປື້ອນ ແລ້ວກໍຢຽບເຂົ້າໄປຂ້າງໃນເນາະ. ຖ້າເຮົາມີກັນເປື້ອນປະມານແມັດສອງແມັດກໍອາດຊິດີຂຶ້ນນະ. ຈ້າ ເນາະ ປ້າບົວກໍຣີວິວໃຫ້ເບິ່ງສ່ຳນີ້ແຫຼະຈ້າພີ່ນ້ອງຈ້າ. ຣີວິວສາລາກາງໝູ່ບ້ານຈ້າ. ປິວຢູ່ເວິມໆຢູ່. ປະ ກັບບ້ານເຖາະຈຽບ ມັນຮ້ອນ ຈຽບ ຈຽບ ຈຽບ. ກາບສະບາຍດີຕອນສວຍໆຈ້າພີ່ນ້ອງຈ້າ. ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ສາລາກາງບ້ານ ໝູ່ບ້ານປ້າບົວພີ່ນ້ອງ. ຊາວບ້ານເພິ່ນມາທຳຄວາມສະອາດກັນ. ຊິມີງານຫຍັງບໍ່ ພີ່ນ້ອງສົງໄສ. ບໍ່ມີງານຫຍັງດອກຈ້າ. ພໍດີທາງບ້ານໃນເພິ່ນໃຫ້ງົບມາທາສີໃໝ່ພີ່ນ້ອງ. ເພາະວ່າຂີ້ດິນຂີ້ດອນເນາະ ມັນໃກ້ຖະໜົນນີ້ ມັນກະ ມັນເປື້ອນມັນເປິຫັ້ນນະ ເພິ່ນກະເລີຍໃຫ້ງົບມາທາສີໃໝ່ ຮ່ວມດ້ວຍຊ່ວຍກັນຈ້າພີ່ນ້ອງ. ໂອ້ ມາກິນດີ ສະບາຍດີພີ່ນ້ອງ. ມາທາສີສາລາໃໝ່ກັບລຸງພອນພີ່ນ້ອງ. ສາລາໝູ່ບ້ານ ເວລາອັນບຸນຫໍ່ເຂົ້າສານ ຫໍ່ເຂົ້າປະດັບດິນ ກໍຊິພາກັນມາລວມໂຕກັນໃນນີ້ ກຸ່ມບ້ານປ້າບົວພີ່ນ້ອງ. ໄດ້ງົບມາທາສີໃໝ່ຈ້ະມື້ນີ້. ເຈ້ຈຽບກຳລັງຕື່ນ. ດຽວກິນເຂົ້າລ້າງໜ້າແລ້ວກໍໄປແຈກກ້ວຍເພິ່ນຊະເນາະ ບ່ອນເພິ່ນອອກແຮງງານລວມໃນໝູ່ບ້ານປ້າບົວນີ້ນະຈ້ະພີ່ນ້ອງ. ພໍດີເລີຍຖືໂອກາດໃຫ້ລາງວັນນ້ຳຈິດນ້ຳໃຈເພິ່ນເນາະ. ອີຫຍັງເຮີ້ຍ? ຄຳຫວານ. ເອົ້າ ກະຕອນຊິຊື້ເພິ່ນຖາມ ເພິ່ນກໍວ່າໝາກຄຳຫວານຢູ່ເດ້ລະ. ເອົາບໍ່ກິນ ມັນຄືມາຂາຍຕົ້ມ ເນາະ. ຕົ້ມຄືເຫື່ອ. ກ້ວຍທີ່ເຈ້ຈຽບເພິ່ນໄລຟ໌ສົດຂາຍເມື່ອວານ ທີ່ພີ່ນ້ອງຊັບພອດເພິ່ນເຂົ້າມາແຫຼະພີ່ນ້ອງ 50 ຖົງນະ ກະຊິແບ່ງໄປແຈກຢູ່ນີ້ ແລ້ວກະທີ່ເຫຼືອເຮົາກະຊິເອົາໄປແຈກຢູ່ໂຮງຮຽນພີ່ນ້ອງ ເພື່ອເຫຼືອເພື່ອຂາດ ເຮົາກະຊິຖືໄປຈັກ 100 ຖົງເນາະ ເພື່ອຄູອາຈານເພິ່ນແດ່. ກະບໍ່ສະເພາະເຈາະຈົງແຕ່ນັກຮຽນກະພໍດີແຫຼະ ເພື່ອເຫຼືອເພື່ອຂາດ. ມັນກະຊິມີກ້ວຍທີ່ຕຽມລໍແຈກຢູ່ນີ້ ກະລວມໆກັນແລ້ວກະ 130 ຖົງເນາະ. 130 ຖົງ ກະຊິແບ່ງໄປນີ້ 30 ຖົງ ແບ່ງໄປບ່ອນເພິ່ນທາສີສາລາກາງໝູ່ບ້ານນີ້ພີ່ນ້ອງ. ກ້ວຍຂອງມັນ 180 ຖົງ. ຮະ? ກ້ວຍຂອງມັນ 180. ເອົາ 180 ອັນລະໄດ້ວ່າຊິອັນນັ້ນ ກໍເອົາແລ້ວນະ. ແນ່ ມັນໄກ ມັນໄກ ມັນຂົນໄປຍາກ. ຫົນທາງກໍບໍ່ແມ່ນຊິນັ້ນບໍ່ ແນ່ ຫົນທາງກໍບໍ່ແມ່ນຊິງ່າຍ. ກະຫັ້ນຕົວະ ມັນລຳບາກ ກໍຍັງວ່າມັນກັນດານ ບ່ອນເຮົາຊິໄປແຈກນັ້ນ. ເຈ້ຈຽບເພິ່ນພັດຍັງຈະວ່າຢາກເອົານ້ຳເອົາຫຍັງໄປນຳ. ໂອ້ ເຮົາບໍ່ມີລົດສ່ວນໂຕພີ່ນ້ອງ. ກະແຈກເບິ່ງໃນໝ່ອງອັນ ກຸ່ມໝູ່ບ້ານເຮົານີ້ສາກ່ອນ. ເພິ່ນເຮັດວຽກລວມແນວນີ້ ເຮົາກໍຖືໂອກາດແຈກເພິ່ນຊະເນາະ. ພວກແມ່ຄົວນຳເດ້ ບໍ່ແມ່ນແຕ່ພວກຜູ້ຊາຍທີ່ທາສີ. ມື້ນີ້ຊິຖືໂອກາດກິນເຂົ້າສາມັກຄີກັນໄດ໋ນີ້ ຫົວໜ້າໝູ່ບ້ານ ຫົວໜ້າກຸ່ມເພິ່ນວ່າ ຫົວໜ້າໜ່ວຍບ້ານປ່າບົກອາວານີ້ ກິນເຂົ້າສາມັກຄີກັນວ່າຊັ້ນ. ອ່ະ ກິນໄດ້ໄຫມ? ແຊບກໍກິນເຂົ້າບໍ່? ບໍ່ ຕ່ອຍບໍ່? ແຈກກ່ອນ ເຮັດວຽກກ່ອນ ສະພາບໄປແຈກນະ. ກໍນັ້ນແຫຼະ ຕອນແລກປ້າບົວວ່າຊິຊວນເຈ້ຈຽບໄປແຍ່ໄຂ່ມົດແດງ. ມັນລົມ ລົມແລ້ວມັນຈັ່ງບໍ່ຮ້ອນ. ກໍເອົາກະຕ່າຂຶ້ນຕິ. ໂອ້ຍ ມັນຊິໜາວ ກະແຍ່ຕ່ຳໆເນາະ ກໍເລີຍວ່າ ເອົ້າ ເຫັນເພິ່ນມາ ພາກັນມາເຮັດອັນນີ້ກັນແຊວໆ ກໍເລີຍປ່ຽນແຜນແລ້ວພີ່ນ້ອງ. ກໍຊິອັນນະ ແຈກກ້ວຍເພິ່ນໃນນີ້ຊະເລີຍ. ແຈກ ແຈກແລ້ວກໍແຈກ ແຈກແລ້ວກໍແຈກ ພີ່ນ້ອງກໍໄດ້ບຸນໄດ້ກຸສົນນຳກັນຫັ້ນແຫຼະເນາະ. ນີ້ເພິ່ນແຈກແບບນີ້ມັນດີເດ້ພີ່ນ້ອງ ແຈກແບບນີ້ນະ ມັນດີ ເພິ່ນເຮັດວຽກລວມແນວນີ້ນະ. ນີ້ ສາລາກາງບ້ານ ບ້ານປ້າບົວ ເພິ່ນຊິທາສີໃໝ່ຈ້ະ ມັນເປື້ອນເນາະ. ແຕ່ບໍ່ຮູ້ວ່າເພິ່ນຊິທາສີຫຍັງ ຖ້າມາເບິ່ງນຳກັນພີ່ນ້ອງ. ໃນຫ້ອງນ້ຳບ້ານ ຈັ່ງວ່າເບິ່ງດູ ອັນນີ້ເພິ່ນແຄ່ສີຮອງພື້ນ ເພິ່ນທາກັນອັນພື້ນຊະກ່ອນ. ເບິ່ງລຸ້ນໄປເລື້ອຍໆວ່າເພິ່ນຊິທາສີຫຍັງ. ຮະ? ທາສີໃດວະ? ຫຼາຍຄົນເລືອກມາ ແລ້ວກະທາງບ້ານໃນເພິ່ນໃຫ້ງົບມາ ບ້ານໃຫຍ່ບ້ານໃນນະພີ່ນ້ອງ. ຕອນແລກພາກັນລຸ້ນລໍຄອຍວ່າເພິ່ນຊິມາເຮັດຖະໜົນຄອນກຣີດນະ ອັນໃນກຸ່ມໝູ່ບ້ານປ້າບົວໃຫ້ ໄປໆມາໆນີ້ເພິ່ນໃຫ້ງົບມາທາສີສາລາ ແລ້ວກໍຄືຊິແມ່ນຈົບແລ້ວແຫຼະ ນີ້ສ່ຳນີ້ແຫຼະເນາະ. ປີນີ້ຄືຊິໄດ້ສ່ຳນີ້ແຫຼະ ກຸ່ມໝູ່ບ້ານປ້າບົວ ສະແດງວ່າເພິ່ນບໍ່ອອກມາເຮັດແລ້ວ ຖະໜົນຄອນກຣີດ ເພິ່ນໃຫ້ງົບແຄ່ 4000 ພີ່ນ້ອງ. ເພິ່ນວ່າ ເພິ່ນໃຫ້ງົບມາແຄ່ 4000 ບາດ ຊິມາເຮັດຫຍັງໄດ້ ກໍເລີຍມາທາສີສາລາ. ທີ່ເຫຼືອກໍເພິ່ນ ອັນ ຊາວບ້ານເວົ້າກັນວ່າຊິທາ ເອີຍ ຊິເທພື້ນ ເທກັນເປື້ອນລອບໆນີ້ພີ່ນ້ອງ ຕອນໜ້າຝົນມັນເປື້ອນແຮງເດ້. ນີ້ ຈັກຊິໄດ້ສ່ຳໃດເນາະ ເງິນຢູ່ແຄ່ 4000 ບາດ ຊື້ສີກໍບໍ່ແມ່ນຊິເບິດແລ້ວບໍ? ເອົ້າ ເອີ ກັບພໍ່ໃຫຍ່ບ້ານ ພໍ່ໃຫຍ່ບ້ານທີ່ປ້າບົວເອີ້ນຢູ່ຫັ້ນເດ້. ຫົວໜ້າໜ່ວຍເຂົາກໍຕັ້ງໄວ້ຜູ້ດຽວ ແລ້ວມັນກຸ່ມບ້ານນ້ອຍອັນດຽວນີ້ເນາະ. ຈັ່ງຕິດຕາມຊົມຕອນແຈກກ້ວຍທອດກັບເຈ້ແຈັບຈ້າພີ່ນ້ອງ. ແຮງຝົນແຮງຖືບໍ່ຈັກມີດນີ້ນະ ຄັນໄດ້ວ່າເຮັດບໍ່ເປັນເລີຍ ກໍແຕ່ໃຊ້ມີດ ບໍ່ເຄີຍຝົນມີດ ເຄີຍລັກມີດ ຈັ່ງວ່າແຮງຂີດ ມັນແຮງກໍບໍ່ມີຄົມເຂົ້າ. ລະຫວ່າງລໍເຈ້ແຈັບແຕ່ງໂຕໄປແຈກກ້ວຍພີ່ນ້ອງ ປ້າບົວກໍຊິມາເຮັດຕຽມຂອງໄວ້ຂາຍກ໋ວຍຕຽວປ້າບົວນີ້ແຫຼະຈ້ະ. ພໍດີມື້ເຊົ້າປ້າບົວໄປຕະຫຼາດນັດ ໄດ້ໜັງໝູງາມໆມາພີ່ນ້ອງ. ເພິ່ນກໍຄ່ອນຂ້າງຊິຫຍັບລົງມາແດ່ ລາຄາເພິ່ນກໍຫຍັບລົງມາໂລລະ 10 ບາດ ປ້າບົວກໍເລີຍຊື້ມາອີກພີ່ນ້ອງ ຊື້ມາເຮັດກາກໝູໃສ່ກ໋ວຍຕຽວຈ້ະ. ລູກຄ້າກໍເຄີຍແຫຼະ ຖາມຫາໄດ້ບໍ່ເຫັນກະ ບໍ່ມີກາກໝູບໍ່ວ່າ. ແຕ່ຊ່ວງນັ້ນລາຄາເພິ່ນຂຶ້ນຫຼາຍ ປ້າບົວກໍເລີຍຢຸດກ່ອນ. ເພິ່ນຫຍັບລົງມາກະ ມັນງາມແດ່ກະເອົາມາໃສ່ອີກເນາະພີ່ນ້ອງ. ເຮັດເອງຈ້າ ຄັດອອກເບິ່ງແດ່ພວກນ້ຳມັນເພິ່ນ ປ້າບົວຄັດເອົາແຕ່ໜັງເດ້ນີ້ ຄັດເອົາແຕ່ໜັງ ນ້ຳມັນແຍກອອກ ຊິມາເຮັດກາກໝູ ແຄບໝູຫັ້ນແຫຼະພີ່ນ້ອງ. ແຄບໝູຕິດມັນຫັ້ນນາ ໃສ່ກ໋ວຍຕຽວແຊບພີ່ນ້ອງ ໄປເຮັດເອງຈ້າ. ລະຫວ່າງລໍເຈ້ເພິ່ນ ລະຫວ່າງລໍເຈ້ຈຽບກໍຫັນໄປເລື້ອຍໆເນາະ ແຕ່ບໍ່ໄດ້ໃຊ້ດອກມື້ນີ້ ມື້ອື່ນພຸ້ນລະຊິໄດ້ໃຊ້. ເຮັດວັນນີ້ ທຳວັນນີ້ ໃຊ້ພຸ່ງນີ້. ໂອ້ຍ ເບິ່ງແດ່ພີ່ນ້ອງ ອາກາດ ອາກາດແປປວນຂອງບ້ານປ້າບົວ. ເບິ່ງແດ່ ມື້ນີ້ຕັ້ງແຕ່ຕື່ນນອນມາແລ້ວ ລົມ ລົມຢູ່ອູກໆ ພຸ້ນ. ປ້າບົວຊິແຍກເອົາແຕ່ໜັງເພິ່ນ ສ່ວນນ້ຳມັນກະໄປກ່ຽວເອົາແຕ່ນ້ຳມັນເພິ່ນ. ອຸ້ຍ ບໍ່ແມ່ນໝໍ້ຮ້ອນແລ້ວບໍ່? ໃສ່ໝໍ້ປະ. ໂອ້ ໂອ້ ນີ້ ສ່ວນນ້ຳມັນທີ່ແຍກອອກ ປ້າບົວກໍຊິມາກ່ຽວເອົານ້ຳມັນເພິ່ນ ລີດເອົານ້ຳມັນເພິ່ນ ອັນນີ້ແຫຼະພີ່ນ້ອງ ເອົາໄວ້ທອດແຄບໝູຫັ້ນແຫຼະ. ລີດເອົາແຕ່ນ້ຳມັນເພິ່ນ ແລ້ວກໍເກັບໄວ້ທອດແຄບໝູຈ້າເນາະ. ນີ້ ບໍ່ແມ່ນໜ້ອຍ ບໍ່ແມ່ນໜ້ອຍໆ. ລະຫວ່າງລໍກ່ຽວນ້ຳມັນ ປ້າບົວກະໄປຫັນໜັງໝູໄປເລື້ອຍໆ ກໍພໍດີ ແລ້ວກໍເພິ່ນລີດນ້ຳມັນອອກເບິດເນາະພີ່ນ້ອງ. ກໍດຽວມາທຳແຄບໝູຈ້າ ປະເພິ່ນໄວ້ນີ້ກ່ອນ. ມີໜ້າລະປະວ່າໄປແຕ່ງໂຕມິດ ມິດອີ່ຫຼີພີ່ນ້ອງ. ເບິ່ງຊຸດ ເບິ່ງຊຸດ ຊຸດເພິ່ນຊິໄປແຈກກ້ວຍທອດ ກ້ວຍສາບເພິ່ນ. ປ້າບົວເຮັດແຄບໝູຖ້າກໍຈົນຊິຫຼັບ. ກວ່າຊິກ້າວໂກງໄດ້ເທົ່າໃດ. ກວ່າຊິງາມໄດ້ເພິ່ນວ່າ. ເອົາ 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 ຕົກຝຸ່ນໄປເຈົ້າ ພີ່ນ້ອງ ງາມຕາມໃຈເພິ່ນຈ້ະ. ຄລິບໜຶ່ງ ໂອ້ຍ ລົງທຶນ ລົງທຶນແຕ່ງເພື່ອຊິໄດ້. ວັນນີ້ຈະແຈກອີກແລ້ວຈ້າ ເຈ້ຈຽບຈະແຈກອີກແລ້ວ. ແຈກກ້ວຍ ແຈກກ້ວຍທອດ ແຈກກ້ວຍຈ້າພີ່ນ້ອງ ແຈກກ້ວຍ. ສອງ ສີ່ ນັບໄປ ຫົກ ເອົາໄປຊ້ຳອັນນັ້ນແຫຼະ ບໍ່ພໍກໍມາເອົາໃໝ່. 10 ສຸດຊິແຈກກ້ວຍ ເອົາໄປ 12 ເອົາໄປ 24 ໂລ. ຮະ? ເອົາໄປຈ້າ 12 ສອງ ສີ່ ຫົກ. ເດັກນ້ອຍຊິບໍ່ເລີໄຫ້ບໍ່ຈັບ ໄປແຈກຍາມໃດເດັກນ້ອຍເລີໄຫ້ໄປພີ່ນ້ອງ. 12 ມີແຕ່ວ່າງາມເດີມື້ນີ້ພີ່ນ້ອງ. ຮະ? ຢູ່ໃນເຮືອນ ແຕ່ວ່າງາມແທ້ງາມວ່າເດ້ມື້ນີ້ ໃສ່ແບບນີ້ນະພີ່ນ້ອງ. ບິກລູກແມ່. ມືກອງບໍ? ມາຈັບກອງໃຫ້ແມ່ໜ່ອຍລູກ ມືກອງ ຈັບກອງໃຫ້ແມ່ໜ່ອຍເລັວ. ມືກອງມາຈັບກອງໃຫ້ແມ່ເລັວ. ຢູ່ເວີະເວີະຢູ່ ໂອ້ຍ. ປິວຢູ່ເວີງເວີງ. ເພິ່ນກໍພໍດີເພິ່ນຊິພັກເບຣກກິນເຂົ້າທ່ຽງກັນພີ່ນ້ອງ ກໍພໍດີແຫຼະເນາະ ເຮົາກໍໄປແຈກກັນ. ຈັດຂອງກັນເດີຈ້າ. ຈ້າ ເອົາຈັດໄປຈ້າ ຈັດໄປ. ແບບນາງສາວໄທ. ຈັດແບບໃດ? ຈັດແບບນາງສາວໄທ. ນີ້ໄງ. ສວຍໆ. ວັນນີ້ມາໃນຊຸດແດງແຮງລິດຈ້ະພີ່ນ້ອງ. ຈ້ະ ຈະຖືກຈະແພງກໍຂໍແດງໄວ້ກ່ອນນະ ຈະໄປແຈກກ້ວຍອີກແລ້ວຈ້ະ. ວັນນີ້ເຈີກັນນະຈ້ະ ທີ່ບ້ານເຈສີ່ຈ້າ. ຈັກໂມງ? ຄືວ່ານັດກັນທ່ຽງ ປານນີ້ຍັງບໍ່ທັນໄດ້ໄປ. ບ່າຍໂມງ. ເອີ ບ່າຍໂມງຈ້ະ ຈ້ະ. ໄລຟ໌ສົດບ້ານເຈສີ່ ໄປເລີຍຄ່ະ ໄປຊຸດນີ້ເລີຍຈ້ະ. ພໍດີແລ້ວຈ້ະ ທຳງານແລ້ວກໍໄປເນາະ. ຊຸດນີ້ເລີຍນະຄະ ເຈີກັນນະຄະ. ສວຍຄ່ະ ຊຸດແຈກກ້ວຍ ເດັກນ້ອຍຊິບໍ່ເລີຕາຍບໍ່ ໄປໄວ້ອີກລະ. ຜູ້ໃດເລີຕາຍກໍບໍ່ຕ້ອງກິນເດີ. ໂອ້ຍ ນ້ຳບໍ່ເຢັນເຮີ້ຍ. ໂອ້ຍ ລຸງພອນ ລຸງພອນລາວກໍໄປອອກແຮງງານຮ່ວມນຳໝູ່. ມາກິນນຳເມຍມັນຈັ່ງແຊບ ລຸງແຫຼມ. ໂອ້ຍ ຍາຍພອນ ຢູ່ໃນກຸ່ມມັນເຮັດວຽກກໍໄດ້ຍິນແຕ່ສຽງເພິ່ນນະພີ່ນ້ອງ ເວົ້ານ້ຳລາຍໄຟດັບເລີຍລຸງພອນ. ເອີ ໄອຢູ່ເຮີ້ຍ ຢ່າຟ້າວ. ນາງງາມໝາເຫົ່າຈ້າ. ໃຫ້ເມຍມັນກິນກ່ອນ ດຽວເມຍມັນກິນ ທ່າຍ່າງ ມາແລ້ວພີ່ນ້ອງ. ແມ່ໃຫຍ່ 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 ຊື້ກ້ວຍ ຍແດ່ ຊື້ກ້ວຍຊ່ອຍຂ້ອຍແດ່. ຢ່າເຮັດຄືກັນເດີ ຫຼານເອີຍ ມາຊື້ຊ່ອຍເຈ້ແດ່. ຊື້ແດ່ ຄົນລະຖົງ ຄົນລະຖົງ. ໂບກເທົ່າໃດ? ເອົາ 20 ບາດ ບໍ່ແພງດອກ. ເອົາໂລດ ກໍຊັ້ນຢາກຂາຍ 20 ບາດນະເນາະ. 10 ບາດ ເຂົາຊື້ນຳແມ່ບົວ. ໂອ້ຍ ນີ້ອອກມາແລ້ວແມ່ ເບິ່ງ ເບິ່ງ ເດັກນ້ອຍຈົນແຂງເກເລພຸ້ນ. ນີ້ ໄປເກັບເອົາ ເດັກນ້ອຍຈົນແຂງເກເລ. ຍາຍ ເຈົ້າເມົາໝໍລຳເລື່ອງບໍ່ຍາຍ? ມື້ຄືນຍາຍລາວໄປເບິ່ງໝໍລຳມາພີ່ນ້ອງ. ໝໍລຳເລື່ອງ ໝໍລຳເລື່ອງ ມ່ວນຄັກມ່ວນແນ່. ສາວ ອະໄລລຸງໄພຄືບໍ່ແຈ້ງ ສາວ ລຸງໄພ ລຸງໄພມັນຍາວ. ເອີຍ ລູກສາວເພິ່ນ ຂອບຄຸນຜູ້ໃຫຍ່ໃຈດີເດີພີ່ນ້ອງເດີ. ໂອ້ ໃຫ້ຜູ້ຊາຍໄລ່ບັດນີ້ນັ້ນ ຍິນບໍ່? ມື້ວານເຈ້ຈຽບຖາມວ່າ ລູກໄພເອີຍ ລູກໄພ ຄືບໍ່ໃຫ້ແມ່ຍ່າກິນນຳ? ນີ້ຄືຄົນທີ່ເຈ້ຈຽບຖາມວ່າໄປໄລ່ຜູ້ຊາຍບໍ່? ບໍ່ແຫຼະ ເຮົານີ້ໄລ່ເອງ. ເອີຍ ບໍ່ ອັນ ສະໄໝພອນເພິ່ນນະ ເຂົາໃຫ້ແຕ່ລູກສາວໄດ້ບັກແດ່ເອີຍ. ເອີ ໃຫ້ແຕ່ລູກສາວຈ້າ ລູກສາວເຈົ້າບໍ່ໃຫ້. ຄູ່ຫຍັງນີ້ນະ? ນີ້ໆ ພີ່ໆ ແມ່ຍ່າ ແມ່ຍ່າ ມາລືມແມ່ຍ່າບໍ່ໄດ້ເດ້ ນີ້ໆ ແມ່ຍ່າເຈ້ຈຽບພີ່ນ້ອງ. ເອີ ເອີ ໂອ້ຍ ບໍ່ເຫັນ ແມ່ຍ່າກໍໂຕນ້ອຍກະດໍເຮີ້ຍ ຈົນລູກໃພ້ບໍ່ເຫັນ ຟ້າຖ້າຂວ້ຳ ເຫັນວ່າແລ້ວກໍໄດ້. ຂອບໃຈເດີ ຂ້ອຍບໍ່ໄດ້ເດີ ໄດ້ ບໍ່ຂອບໃຈແລ້ວວ່າ. ເຈົ້າວ່າຊິມາໃຫ້ແມ່ຍ່າເດ້ ແມ່ຍ່າ ເອົາ ຄືຢືນຄ້ຳຫົວແມ່ໃຫຍ່ແທ້ ເດ້ລູກຊາຍທາສີນະ. ໂອ້ຍ ລູກຊາຍບໍ່ຢູ່ບໍ່ໃຫ້ດອກ. ເບິ່ງແດ່ຈູ ໂອ້ ລູກໃພ້ຄືໃຈຫຼາຍແທ້ ລູກໃພ້ຂ້ອຍນີ້ ກໍບໍ່ໄດ້ ນັ້ນແຫຼະ ບໍ່ໃຫ້ລູກຊາຍໄດ໋. ເອີ ເອີຍ ນັ່ງລົດກັບນີ້ແລ້ວກໍຢ່າໄປຢືນຄ້ຳຫົວແມ່ຍ່າແລ້ວກໍ ເອີ ໃຜກໍໃຈບໍ່ດີ ເອີ ໂອ້ຍ ເມື່ອຍນຳເດ້. ເອີ ເວົ້າກັນ ປາດໂທ້ ລູກໃພ້ແກ່ແດດແທ້. ເອີ ໂອ້ຍ ລູກຊາຍທາສີ ລູກຊາຍທາສີ ໂພດໂພ. ເອີ ແມ່ນຄ່ະ ໃຫ້ແມ່ຍ່າ ຂອບໃຈຈ້າ ຂອບໃຈຈ້າແມ່ ລູກຫຼ້າ. ເບິ່ງທ່ານັ່ງລູກໃພ້ກັບແມ່ຍ່າ ເບິ່ງແມ່ຍ່ານັ່ງ ແມ່ຍ່ານັ່ງ ລູກໃພ້ນັ່ງ ນັ້ນແຫຼະ ສົງໄສຊິເອົາຄາໄວ້ຜົວແມ່ຍ່າຢູ່. ລູກໃພ້ກັບລູກໃພ້ແສນດີ ລູກຊາຍລາວຕາບອດບໍ່ວະ? ເຫີ ຈັກແລ້ວເວີຍ ຍາຍ ລູກຊາຍເຈົ້າຕາບອດບໍ່? ລູກຊາຍຂ້ອຍບໍ່ໄດ້ຕາບອດ ຄືມາເລືອກແນວນີ້? ເລືອກ ງາມເສີຍລູກໃພ້ ງາມແຕ່ກິລິຍາມາລະຍາດຕິ ເບິ່ງຜູ້ ໂອ້ຍ ແມ່ຍ່າກະ ແມ່ຍ່າກະຍ້ອງ ຍ້ອງພີ່ນ້ອງ. ແມ່ຍ່າວ່າຄັນຂັດຕະໝາດກະຍ້ອງ ງາມເບິດ ງາມເບິດ. ເອີ ສູບຢາໃສ່ແຮງກະງາມ ມາສູບຢາໃສ່. ໂອ້ ກະຕ່າກ້ວຍຕົກ ໄປເກັບແດ່ ໄປເກັບແດ່. ມາຊິກິນແລ້ວບັດນີ້ນະ. ລົ້ມ ລົ້ມ ມັນລົ້ມພີ່ນ້ອງ ປີບ. ແຕ່ຢ່າເດີ ໃສ່ຖົງຢູ່. ເອີ ແຈກ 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 ພີ່ນ້ອງແຈກ. ເອົາ ມື້ນີ້ວັນຫຍັງ? ວັນເສົາ ບໍ່ຖືກ ວັນທີ ວັນທີ ວັນອາທິດ ກັບສີແດງສິ ຊີມໃຫ້ ຊີມໃຫ້ ຊີມ. ເອີ ມາຂາຍແລ້ວກໍຊື້ແດ່ເດີ. ຂອບໃຈເດີ. ໂອ້ຍ ກໍມີແຕ່ລາວຫັ້ນແຫຼະເປັນລູກຄ້າອຸດໜູນຢູ່ນີ້ນະ. ເອີ ຂອບໃຈ ຂອບໃຈ. ບັກພໍ່ບ້ານ ເອີຍ ບັກຫົວໜ້າໜ່ວຍ. ໂອ້ຍ ຂອບໃຈຫຼາຍໆ ມັນບໍ່ຮ້ອງອ້າຍ ມັນຍັງບໍ່ຮ້ອງອ້າຍອີກ. ອ້າຍຍັງມຶງຜູ້ດຽວ. ໄປແຈກ ໄປໃຫ້ປ້າບ້າງແດ່ ມັນຍັງເຫຼືອຢູ່ນະ. ໄປຫາລາວແດ່. ເອີ ຂອບໃຈຫຼາຍໆ. ເບິດແລ້ວບໍ່ນີ້ນະ? ເບິດຕອນນີ້ບໍ່? ໃສ່ກ້ວຍຢອດເດ້ຊະ. ເອີ ໄປໃສ? ຍັງອີກດຽວ ຍັງແຕ່ຜູ້ບ່າວເອີຍ ຍັງແຕ່ຜູ້ບ່າວ ມາ ຜູ້ບ່າວເຈົ້າເດ້. ເອີ ໄປນັ່ງຄ້ຳຫົວແມ່ຍ່າຢູ່ເມື່ອກີ້ນີ້. ເອີ ໂດຍພີ່ນ້ອງ ໂດຍ ເອີ ແຈກໃຫ້ຄົນເຮັດວຽກນີ້ແຫຼະພີ່ນ້ອງ ມັນຈັ່ງໄດ້ບຸນຫຼາຍໆ. ເອົາບຸນເອົາກຸສົນນຳກັນເດີພີ່ນ້ອງ. ຜູ້ແຈກກະຢູ່ດີມີແຮງເດີພີ່ນ້ອງເດີ. ຈະເລີນຮຸ່ງເຮືອງ ໃຫ້ມາສ່ຳໃດໃຫ້ໄດ້ຫຼາຍຄືນ ຮ້ອຍເທົ່າພັນເທົ່າເດີພີ່ນ້ອງເດີ. ພີ່ນ້ອງ ຮ້ອນ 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 ລົມຢູ່ແຕ່ວ່າຮ້ອນ. ໄປແຈກຍ່າງແຈກຕາກແດດແປັບດຽວ ໃຫ້ນ້ອງບິກເຮັດແຄບໝູຖ້າພີ່ນ້ອງ. ນີ້ຄືກາກໝູປ້າບົວເຮັດເອງພີ່ນ້ອງນີ້ ເຮັດໃຈເຢັນໆ ເພິ່ນຊິໄດ້ພອງໆງາມໆ. ສະບາຍດີປ້າລຸງ. ໂດຍລູກ ແຄບໝູເຮັດເອງ. ມື້ນີ້ເພິ່ນລົດລົງມາແດ່ ລາຄາເພິ່ນຕົກຢູ່ໂລໜຶ່ງ 30 ບາດ ປ້າບົວກໍເລີຍຊື້ມາ. ຕອນປ້າບົວຢຸດຊື້ໂລໜຶ່ງ 50 ບາດພີ່ນ້ອງ ປ້າບົວກໍເລີຍຢຸດຊະກ່ອນ. ໄປມື້ນີ້ເພິ່ນໄດ້ຢູ່ໂລໜຶ່ງ 30 ບາດ ປ້າບົວກໍເລີຍຊື້ມາ 3 ກິໂລຈ້ະ ມາໃສ່ໃຫ້ລູກຄ້າຫຍ້ຳກອບໆແກບໆຢູ່ໃນຖ້ວຍກ໋ວຍຕຽວ ແຊບຈ້ະພີ່ນ້ອງ. ໂດຍພີ່ນ້ອງ ປ້າບົວກະເກັບພາບບັນຍາກາດການແຈກກ້ວຍສາບຂອງເຈ້ຈຽບ ເອົາໄວ້ສ່ຳນີ້ເລີຍຈ້ະພີ່ນ້ອງ ພົບກັນຄລິບໜ້າຈ້າ. ສະບາຍດີປ້າລຸງ. ຂອບຄຸນເດີ ຂອບຄຸນທຸກກຳລັງໃຈສົ່ງມາໃຫ້ປ້າບົວເຮັດຄລິບຕໍ່ໆໄປ. ຂອບຄຸນຫຼາຍໆຈ້າພີ່ນ້ອງ ໄປລະຈ້າ ສະບາຍດີ.